ମାଡ଼ଟା ସିନା ସେ ତାକୁ ମାରେ ହେଲେ ସେ ମାଡ଼ କୋଉଠି ବାଜିଲା ଜାଣିଛି ମତେ ମାରିଲା ସେ। କାହିଁକି ତୁ କଣ ମୋହିନୀ ମିଶ୍ର ଗାଲ ପାଖରେ ତୋ ଗାଲକୁ ଯୋଡ଼ିକି ଛିଡା ହେଇଥିଲୁ? ମୋ ମନରୁ ତା ମନଟା କଣ ଅଲଗା ହେଇଯାଇଛି କି? ଆଉ ଯୋଡ଼ି ହଉଛି ନା ପ୍ରେମର ଅଠଡ଼ା ଫେରିକୋଟର ଅହରି ଟାଣ ଘରେ ଲାଗିଗଲେ ଆଉ ଛାଡେ। ମୋ ମୋହିନୀଟା ମତେ ଛାଡି ଦେଲାନି ଯେ ଜୀବନର ଚାରି ଛକରେ ମତେ ଠିଆ କରିଦେଇ ମୋହିନୀ ମୋ ହାତ ଛାଡି ଦେଲାନି ଯେ ଏ କିମ୍ରେ ମତେ ବୁଢା କରିଦେଲା ଜାଣିଛି। କଣ ଇଚ୍ଛା ହଉଛି ମରି ଯାଆନ୍ତି। ମୋହିନୀ ବିନା କେମିତି ବଞ୍ଚିବି ସାଙ୍ଗ ମୁଁ ଜାଣିପାରୁ। ଭୁଲିଯା ଦେଖୁ ଆମେ ଯିଏ କଥା ଭୁଲିଗଲା ତାକୁ ମନେ ରଖି ବାବା କଣ ଆମେ ତୁ ହାରିଦେଲ ତତେ ଓଡିଶା ବୋଲି ଖୋଜୁଛୁ ଯେତିକି ଡରୁଛି ତାଠାରୁ ବେଶୀ। ସେଇ ତ ଭିଲିଆନ ରୋଲଟା କରୁଛି ବୋଲି କାନ୍ଦିବାକୁ ଲାଜ ଲାଗୁଛି ସାର୍। ତାହେଲେ ବେଳେବେଳେ ଏମିତି ଇଚ୍ଛା ହଉଛି କୋଉଠି ଗୋଟେ ଏକଲା ଜାଗା ଦେଖି ଛାତି ଫଟେଇ କାନ୍ଦିବା। ତୁ ବିଶ୍ୱାସ କରୁଛୁ ମୋ ମୋହିନୀ ମତେ ଛାଡିକି ତୁ ଭାଇରା ଟୋକା मत नंदनकानन नहीं जाए मुझे बाघ देखी से मत के लिखी चाहिए आबे दिखाला आपने देखिए गोटे बाघ विराट के फाइट कर देखी बाघड़ा स्वप्न विराट देखी म्याऊ म्याऊ होची अच्छा तो ना सुनले कहीं कितने लोगों को निश्चय तो कैसे मत सहारा दो सही ए मत जदि सहारा दे थांदा ताको पिउथबा लोक माने एमती टोली न थांदा माने देखिबु देख एमती ए भी केंद्र चल उधर चल अरे उधर चल ना एमती ए मो चली तो बोले ना कुछ ना एमती को मोहिनी मिश्र चले एमती केंद्र मुड़िले उधर मुड़िले अरे मोर ना एमती को मोहिनी मिश्र मोड़े एमती केंद्र आगे गला उधर गलो ठीक है अरे आना केंद्र आगे गला उधर गलो अरे चा वो कहीं मुझे इतना आसुची एमटी से मोहिनी मिश्र एमटी मो चाली मोहिनी मिश्र मो हस मोहिनी मिश्र मो राग मोहिनी मिश्र और मु तू प्रिया परी हाँ तेरे ढोके के क्या पियो छो देख मु तो ते पियाई दो छी हां मु एबी मो चाली देख मोहिनी